ບ່າວຍອດ. ຄັບ. ຄືຕອນນີ້ນະ ຂະເໝນນະກຳລັງຂູ່ໄທຢູ່ຕອນນີ້. ຄັບ. ແບບວ່າເພິ່ນຢາກໃຫ້ໄທນະເປີດດ່ານ. ເປີດດ່ານ. ເປີດດ່ານ. ຖ້າໄທໄມ່ເປີດ ແລ້ວຂະເໝນຈະປິດເອງ ປິດທຸກດ່ານເລີຍ. ໂອ້ ຊິເອົາ ປິດທຸກຊ່ອງທາງເລີຍ. ຊິເອົາໃຫ້ໄທນີ້ແຍ່ເລີຍເພິ່ນວ່າຊະ. ຊິເອົາໃຫ້ໄທແຍ່ເລີຍເພິ່ນວ່າ. ໂອ້. ຄືວ່າສິນຄ້າໄທກໍຊິບໍ່ກິນໄດ໋ ຊິບໍ່ໃຊ້ ຊິບໍ່ກິນອີກ. ຊິບໍ່ໃຊ້ ຊິບໍ່ກິນອີກ. ຢາກຮູ້ບໍ່ໃຜເວົ້າ? ແມ່ນໃຜ? ຮຸນເຊັນ. ຮຸນເຊັນ ຜູ້ໃດເນາະ? ພໍ່ຂອງນາຍົກລັດຖະມົນຕີຂອງກຳປູເຈຍ. ຮຸນເຊນ. ຮຸນເຊນ. ໂອ້ ໂອ້ ບ່າວຕົ້ນຈຳຊື່ເພິ່ນຜິດເນາະ ກໍຂໍໂທດຂໍອະໄພເນາະ. ຄືວ່າຕອນນີ້ຄືມີຂໍ້ພິພາດຢູ່ລະຫວ່າງຊາຍແດນເນາະ ຄືກຳປູເຈຍນີ້ຢາກດຶງໄທໄປສານໂລກໃຫ້ໄດ້ ຢາກດຶງໄປສານໂລກໃຫ້ໄດ້ ແຕ່ວ່າໄທນີ້ ເພິ່ນຄິດວ່າຂະເໝນນີ້ຜິດຄຳພູດເນາະ. ບໍ່ເຄົາລົບ GBC. ບໍ່ເຄົາລົບກົດຂອງ GBC ແລ້ວໄທນີ້ເພິ່ນບໍ່ຢາກໄປ. ອໍ ເພິ່ນບໍ່ຢາກໄປ ແຕ່ຂະເໝນນີ້ຍັງດື້ຢູ່ນະ ຍັງເປັນເດັກນ້ອຍດື້ຢູ່ນະ ຢາກດຶງໄທໄປໃຫ້ໄດ້ດຽວນີ້. ອໍ. ສຳລັບ ສົມມຸດວ່າບ່າວຕົ້ນເປັນໄທຊະເນາະ ບ່າວຕົ້ນກໍບໍ່ຢາກໄປແຫຼະ ເພາະວ່າຂະເໝນນີ້ແບບຫຼິ້ນຫຼ່ຽມ ວ່າງ່າຍຊິຫຼິ້ນຫຼ່ຽມ ໄປສານໂລກ. ຄືບ່າວຕົ້ນກໍ ອ້າວ ສົມມຸດວ່າບ່າວຕົ້ນໄປກໍຕ້ອງເປືອງຄ່າລົດ ຄ່າເຮືອ ຄ່າໃຊ້ຈົງໃຊ້ຈ່າຍອີກ. ຖ້າວ່າເຮົາໄປສານໂລກ ກໍຄືເຮົາຍອມເຂົານະ. ຄືຕອນນີ້ຄືສົມມຸດວ່າບ່າວຕົ້ນເປັນໄທ ບ່າວຕົ້ນບໍ່ໄປນີ້ ເພາະວ່າບ່າວຕົ້ນຄິດວ່າຂະເໝນ ສິ່ງທີ່ຂະເໝນເຮັດມັນບໍ່ຖືກຕ້ອງ. ບໍ່ເຄົາລົບການຕັດສິນໃຈ. ບໍ່ເຄົາລົບແບບວ່າສັນຍາກັນ. ບໍ່ເຄົາລົບສັນຍາກັນ. ແຕ່ຢາກດຶງໄປໃຫ້ໄດ້ນະ ດຽວນີ້ນະ ຢາກດຶງໄປສານໂລກໃຫ້ໄດ້. ແຕ່ວ່າໄທເພິ່ນກໍໝັ້ນໃຈ ເພິ່ນວ່າເພິ່ນບໍ່ໄປ ບໍ່ໄປສານໂລກ. ເປັນຫຍັງຕ້ອງເອົາສານໂລກມາຕັດສິນເນາະ ໃນລະຫວ່າງເຮົາມີສັນຍາກັນຢູ່ແລ້ວຫັ້ນນະ. ວ່າເຮົາຕ້ອງໃຊ້ຮ່ວມກັນນີ້. ແມ່ນເນາະ ແມ່ນ. ຄືວ່າກຳປູເຈຍນີ້ແບບວ່າຫຼິ້ນຫຼ່ຽມນະ ແບບມວຍເດັກໆ ມວຍເດັກໆ ເພິ່ນ ແຕ່ວ່າ ແລະຖ້າຫາກນີ້ ດຽວຂໍຖາມ ແຕ່ຖ້າຫາກສົມມຸດວ່າເພິ່ນນີ້ຊິທຸກຊ່ອງທາງເລີຍ ຊິກົດດັນໄທ ວ່າຊັ້ນຊະ. ແມ່ນ ເພິ່ນຊິປິດທຸກຊ່ອງທາງ. ປິດດ່ານອີກ. ປິດດ່ານ ປິດດ່ານ ອໍ ທຸກຊ່ອງທາງ ຖ້າໄທ ແລ້ວກໍບໍ່ກິນສິນຄ້າໄທອີກ. ລໍເບິ່ງນະ ມື້ນີ້ວັນທີເທົ່າໃດ? ວັນທີ 16. ວັນທີ 17 ນີ້ແຫຼະ ເພິ່ນຊິປິດເນາະ ວັນທີ 17. ພรุ่ງນີ້. ແມ່ນ ຄືເຮົາອັດຄລິບນີ້ ຄືວ່າວັນທີ 16 ນີ້ເນາະ ຄືພรุ่ງນີ້ ຖ້າໄທໄມ່ເປີດດ່ານ ກຳປູເຈຍຈະປິດເອງ ກຳປູເຈຍບອກ. ໂອ້ ແບບບໍ່ ຕົບມືຊົມເຊີຍກັນໄໝ? ບໍ່ຊື້ສິນຄ້າໄທອີກ ບໍ່ຊື້ສິນຄ້າໄທອີກ. ມື້ອື່ນນີ້ບ່າວຕົ້ນຊິເກາະຕິດສະຖານະການໜ້າຈໍ ຫຼືວ່າໂລກໂຊຊຽວແລ້ວນະ ບ່າວຕົ້ນຊິເກາະຕິດແລ້ວນະວ່າ ຄຳເວົ້າມັນຊິເປັນຈິງບໍ່ ວ່າຊິປິດດ່ານທຸກດ່ານ. ຖ້າຫາກວ່າປິດດ່ານນີ້ ຜູ້ໃດຊິຮ້ອງໄຫ້? ຄືວ່າຕອນນີ້ເດັກໆຂ້າມຝັ່ງມາຮຽນທີ່ປະເທດໄທ ກໍໃຫ້ເດັກນ້ອຍນີ້ກັບໝົດ ໃຫ້ນັກຮຽນນີ້ກັບໄປປະເທດກຳປູເຈຍ ແລ້ວລັດຖະບານຈະສົ່ງຮຽນເອງ. ຊິໄປຮຽນຫຍັງ ໂຕມະຍອມມະແຍມ ຊິຮຽນໄດ້ຊະ? ບໍ່ໃຫ້ມາຮຽນໃນປະເທດໄທອະ ເພາະວ່າຂະເໝນຊິປິດດ່ານທຸກດ່ານແລ້ວຕອນນີ້. ນັກຮຽນກໍໃຫ້ຍົກເລີກທີ່ມາຮຽນໃນປະເທດໄທ ກັບໄປປະເທດກຳປູເຈຍ ລັດຖະບານຊິສົ່ງເສີມຮຽນເອງ. ເພາະວ່າປະຊາຊົນຢູ່ຕິດແນວຊາຍແດນ ຄືເຂົາກໍຢາກມາຮຽນທາງໄທເນາະ ເພາະວ່າການສຶກສາກໍດີກວ່າ ເຂົາຮູ້ວ່າມັນໃກ້ກວ່າ ວ່າງ່າຍຊະ. ຢ່າລືມນະວ່າໄທກັບກຳປູເຈຍນີ້ ຄືຂັ້ນກັນດ້ວຍຄອງນະ ຢູ່ສະແກ້ວເນາະ. ອໍ ແລ້ວກໍດ້ວຍຄອງນ້ຳ ບາງທີກໍຂັ້ນກັນດ້ວຍຮົ້ວເຫຼັກເນາະ. ເພາະສະນັ້ນແລ້ວໄປມາຫາກັນມັນງ່າຍ ຄົນໃນພື້ນທີ່ໄປມາຫາກັນງ່າຍ. ແຕ່ວ່າເກີດເລື່ອງແບບນີ້ແລ້ວກະ ເພິ່ນກໍຢາກເອົາລູກເອົາຫຼານເພິ່ນ ບໍ່ຢາກໃຫ້ຮຽນໃນປະເທດໄທ ຢາກແບນສິນຄ້າໄທ. ບໍ່ນະ ຄັນຖາມກໍ ຄັນເວົ້າຄວາມແບບວ່າຖືກຕ້ອງເນາະ ຖາມພໍ່ແມ່ເຂົາແລ້ວບໍ່? ບໍ່ໄດ້ຖາມເດ້ ອັນນີ້ກໍຄືຖາມຄວາມເຫັນຂອງປະຊາຊົນດູ ຄືຖາມແຮງງານລາວຢູ່ໃນ ແຮງງານຂະເໝນຢູ່ໃນໄທນີ້ແຫຼະ. ຄືແບບຫຼາຍໆນັກຂ່າວໄປຖາມ ເພິ່ນກໍບໍ່ຢາກກັບ ກັບເຮັດຫຍັງ? ແຕ່ວ່າລັດຖະບານ ກັບເຂົາ ເພິ່ນເວົ້າແນວໃດພາສາຂະເໝນນະ? ໄອ້ເພິ່ນເວົ້າໄທແລ້ວເພິ່ນເວົ້າບໍ່ຄ່ອນ. ບໍ່ ບ່າວຕົ້ນກໍບໍ່ ເພິ່ນພະມ້າລະເຂົ້າໃຈຢູ່ເນາະ. ຄືວ່າເພິ່ນ ຄືຕອນນີ້ຄືຢາກເອົາກັບໃຫ້ໄດ້ນະ ບໍ່ວ່າແຕ່ແຮງງານ ຍົກເລີກສິນຄ້າໄທ ປິດດ່ານ. ມີແຕ່ຫົວປອດເຈົ້າຂອງຫັ້ນ ອັນຊິລຳບາກເບິດນະ ອັນເວົ້າອອກມານະ. ແມ່ນໆໆໆ ມີແຕ່ເຈົ້າຂອງເອງແຫຼະຊິລຳບາກ. ເອົາ ລາວເບິ່ງ ຖ້າເບິ່ງມື້ອື່ນ ເຮົາກໍຖ້າເບິ່ງມື້ອື່ນ ຕິດຕາມສະຖານະການມື້ອື່ນນີ້ ວ່າໃຜຊິລຳບາກຫັ້ນນະ ວ່າໃຜຊິລຳບາກ. ບ່າວຕົ້ນກໍຢາກຮູ້ຄືກັນວ່າໃຜຊິລຳບາກ ເພາະວ່າມື້ວານນີ້ເພິ່ນປະຊຸມກັນຢູ່ເນາະ ຢູ່ທີ່ກຸງພະນົມເປນ ປະຊຸມຫາລືຫາທາງອອກຮ່ວມກັນຢູ່ ລະຫວ່າງຝ່າຍໄທກັບຝ່າຍກຳປູເຈຍ ຫາລືກັນທາງອອກທີ່ດີຢູ່ ທາງອອກຢູ່ ແຕ່ວ່າກຳປູເຈຍນີ້ກໍຄືວ່າຢືນຢັນຄຳເດີມອະ ຢາກເອົາໄທໄປສານໂລກໃຫ້ໄດ້. ບ່າວຍອດຮູ້ບໍ່ ສານໂລກຢູ່ປະເທດໃດ? ບໍ່ຮູ້ໄດ໋. ສານໂລກນີ້ ຢູ່ປະເທດໃດ? ບ່າວຕົ້ນຄິດວ່າຢູ່ຝຣັ່ງເສດ ແມ່ນບໍ່ພີ່ນ້ອງເນາະ? ຝາກ FC ຄອມເມັນເນາະ. ບ່າວຕົ້ນຄິດວ່າຢູ່ຝຣັ່ງເສດ. ບ່າວຕົ້ນກໍບໍ່ແນ່ໃຈນີ້ນະ. ບ່າວຕົ້ນກໍບໍ່ແນ່ໃຈ. ບ່າວຕົ້ນກໍຄິດວ່າຢູ່ຝຣັ່ງເສດ. ຢ່າວ່າແຕ່ບ່າວຍອດບໍ່ຮູ້. ຄືບ່າວຕົ້ນຍັງບໍ່ໄດ້ຫາຂໍ້ມູນມາແບບວ່າສານໂລກນີ້ເນາະ ສານໂລກນີ້ນະ. ຄືຈັ່ງເພິ່ນນີ້ຢາກດຶງໄປ ຢາກດຶງໄປສານໂລກໃຫ້ໄດ້. ແຕ່ວ່າໄທນີ້ ໄທບໍ່ຈຳເປັນຕ້ອງໄປ ໄທເພິ່ນບອກ ບໍ່ມີເຫດຜົນຫຍັງຕ້ອງໄປ. ຄືເໝືອນກັບເຮົາແບບວ່າ ເຮົາບໍ່ໄດ້ເຮັດຜິດນະ ເຫດຜົນອະໄລເຮົາຕ້ອງຕິດຄຸກ ແມ່ນຫຼືບໍ່? ຄືປົກກະຕິແລ້ວ ຄືວ່າເນາະ ໄທຄືເຂົາໄມ່ໄດ້ຢາກໄດ້ໄງ ໃຊ່ໄໝ? ມັນເປັນພື້ນທີ່ສ່ວນລວມ ແມ່ນບໍ່? ພື້ນທີ່ຕົງນັ້ນນະ ກໍຄືໄທໄມ່ໄດ້ເລີ່ມກ່ອນໄງ. ອັນນີ້ເຮົາກໍບໍ່ຮູ້ນະ ແຕ່ວ່າເຮົາບໍ່ໄດ້ຮູ້ວ່າເຂດແດນຢູ່ໃນ ເຮົາກໍບໍ່ຂໍແບບວ່າໄປອອກສະແດງຄວາມຄິດເຫັນເນາະ. ແຕ່ວ່າຄືວ່າໄທເພິ່ນກໍບໍ່ຢາກໄປສານໂລກນະ ເພາະວ່າໄທບໍ່ໄດ້ຜິດ. ຄືໄທບໍ່ໄດ້ເລີ່ມກ່ອນ. ໄທບໍ່ໄດ້ຜິດ ໄທບໍ່ໄດ້ແບບວ່າຜິດສັນຍາກ່ອນນະ. ຄືເພິ່ນ ປົກກະຕິພື້ນທີ່ຈຸດນັ້ນກໍມີສັນຍາກັນຢູ່ແລ້ວເນາະ. ແມ່ນໆ ຄືວ່າອີກເລື່ອງໜຶ່ງທີ່ບ່າວຕົ້ນດີໃຈນະ ດີໃຈທີ່ບ່າວຕົ້ນເກີດເປັນຄົນລາວ. ຊາຍແດນລາວກັບຊາຍແດນໄທນີ້ຂັ້ນກັນໂດຍແມ່ນ້ຳໂຂງ. ບ່າວຕົ້ນດີໃຈນະ. ຂຸດບໍ່ໄດ້ ຂຸດຫາກັນບໍ່ໄດ້. ຄືຂັ້ນກັນໂດຍແມ່ນ້ຳໂຂງ ແບບວ່າ ອັນເຂດແດນມັນກໍເລີຍແບບວ່າ ມັນກະຈ່າງ ມັນກະຈ່າງ ມັນບໍ່ມີບັນຫາກັນ ເຂົ້າໃຈບໍ່? ມັນບໍ່ມີບັນຫາກັນ ເພາະວ່າມັນ ຄືແມ່ນ້ຳໂຂງເປັນເຂດແດນຫັ້ນນະ ແຕ່ແມ່ນ້ຳໂຂງກໍຄືຄົນລະເຄິ່ງຂອງແມ່ນ້ຳໂຂງ. ແມ່ນ້ຳໂຂງເປັນຂອງໄທກໍວ່າແມ່ນ ແມ່ນ້ຳໂຂງເປັນຂອງລາວກໍວ່າແມ່ນ ເພາະວ່າຄົນລະເຄິ່ງ ຄົນລະເຄິ່ງ ແຟ ໆ. ແລະກໍມັນກໍອັນນັ້ນເດ້ ໄທກໍຫຼາຍຢ່າງທີ່ໄທໃຫ້ລາວນີ້ເດັ່ນນະ. ຄືຖ້າຫາກວ່າຢູ່ກາງແມ່ນ້ຳໂຂງນີ້ຈະເປັນຂອງລາວປະມານນີ້. ອັນນີ້ຖ້າບ່າວຍອດຈຳຜິດນະ ເພາະວ່າຄືບ້ານດອນໂດນນະ ກາງແມ່ນ້ຳໂຂງນະ. ແມ່ນໆ ກໍເປັນຂອງລາວ ຄືຖ້າຫາກຢູ່ເກາະຢູ່ກາງແມ່ນ້ຳໂຂງນະ. ຄືວ່າທຸກຄົນ ຄືວ່າຫຼາຍໆໝູ່ບ້ານເນາະ ຖ້າຢູ່ກາງແມ່ນ້ຳໂຂງຈະເປັນຄົນລາວ. ບ່າວຕົ້ນເຫັນທາງໃຕ້ພຸ້ນ ບ້ານບ່າວຕົ້ນກໍຫຼາຍ ທັງຮອດປາກຈາບເຄ ຈຳປາສັກພຸ້ນກໍມີຫຼາຍ. ໃຊ່ ໆ ຈະເປັນຄົນລາວອາໄສຢູ່. ກໍຄືມັນມີສັນຍາແລ້ວໄງ. ຄືວ່າບາງທີ່ນະ ຢູ່ຝັ່ງໂຂງເບື້ອງນີ້ຍັງເປັນຄົນລາວ ຢູ່ຝັ່ງໂຂງເບື້ອງນີ້ນະ. ຄືຢູ່ຈັງຫວັດເລີຍກໍຢູ່ຝັ່ງໂຂງເບື້ອງນີ້ ບໍ່ແມ່ນບໍ່? ຈັງຫວັດເລີຍຫັ້ນ ບ້ານເໝືອງແພ ຈັງຫວັດເລີຍອະ ກໍຢູ່ຝັ່ງໂຂງເບື້ອງນີ້ ກໍເປັນອັນປະເທດລາວ ແລ້ວຂັ້ນກັນດ້ວຍຫ້ວຍເນາະ ຢູ່ຈັງຫວັດເລີຍ ຫ້ວຍ. ຂັ້ນກັນດ້ວຍຫ້ວຍ. ຄືມັນມີຂໍ້ດີຫຼາຍຢ່າງ ຄືລາວກັບໄທນີ້ ຖ້າຫາກວ່າ ຄືກຳປູເຈຍນີ້ ເພິ່ນຊິວ່າກຳປູເຈຍເລີຍນີ້. ເອົາ ບາງທີ່ ບາງພື້ນທີ່ເນາະ ປົກກະຕິຄືຄົນລະເຄິ່ງແມ່ນບໍ່? ເອົາ ອັນນີ້ຖ້າຫາກວ່າຢູ່ກາງນີ້ກໍຄືຂອງລາວແບບນີ້ນະ. ເພິ່ນມອບໃຫ້ແຕ່ດົນແລ້ວ. ແມ່ນໆ ຕັ້ງແຕ່ຄາວຝຣັ່ງເສດພຸ້ນແຫຼະ ບ່າວຕົ້ນຄິດວ່ານະ. ແຕ່ບ່າວຕົ້ນກໍດີໃຈນະທີ່ແບບວ່າໄທກັບລາວນີ້ຂັ້ນກັນດ້ວຍແມ່ນ້ຳໂຂງເນາະ. ບໍ່ໄດ້ເຈາະຫາກັນເນາະ. ບໍ່ໄດ້ເຈາະ ບໍ່ໄດ້ມີບັນຫາ ບໍ່ມີບັນຫາຫຍັງກັນເລີຍ ແບບວ່າຍັງຮັກແພງກັນດີຫັ້ນນະ. ບ່າວຕົ້ນດີໃຈນະ ບ່າວຕົ້ນຍັງຄິດ ບ່າວຕົ້ນນອນຄິດສອງຄືນລະ ດີໃຈທີ່ສຸດ ແບບວ່າບ້ານເຮົາແບບເຂດແບ່ງແຍກຊັດເຈນແບບນີ້ນະ. ຖ້າວ່າຊາຍແດນຕິດກັນກັບຂະເໝນນີ້ກໍອາດຈະມີບັນຫາກັນເນາະ ອາດຈະມີບັນຫາກັນ ເພາະວ່າຄືເຮົາຫັ້ນແຫຼະ ຄືຖ້າມີທີ່ນາຕິດກັນ ມັນກໍຕ້ອງມີບັນຫາກັນຢູ່ແລ້ວ ແມ່ນບໍ່? ມີບັນຫາກັນຢູ່ແລ້ວ. ຄົນນີ້ ໄອ້ ເອົາຄັນແທນາຂອງຜົມໄປ ປະມານນີ້ເນາະ. ແມ່ນໆ ເອົາ ຄັນເວົ້າແລ້ວມັນກໍວົນວຽນມາເຖິງແບບວ່າ ຄ້າຍໆວ່າຊີວິດໃນຄອບຄົວ ແມ່ນ ວ່າຊັ້ນຊະເນາະ. ແມ່ນໆໆ ຄືຢ່າງສົມມຸດວ່າມີທີ່ນາແມ່ນບໍ່ ບ່າວຕົ້ນເນາະ. ຄືຈະຄ້າຍໆແບບວ່າເຮົາຜິດກັນເລື່ອງທີ່ດິນນານະເນາະ. ແບບວ່າຍາດມໍລະດົກກັນຫັ້ນນະ ແຍ່ງມໍລະດົກກັນນະ ພີ່ນ້ອງ ຄົນນີ້ເນາະ ຄົນນີ້ດີເນາະ ສົມມຸດວ່າຄືຄົນໄທນີ້ ເຮົາໂອເຄແລ້ວ ເຮົາມອງວ່າສຸພາບເນາະ ຖືວ່າເຮົາມອງວ່າ ແຕ່ກຳປູເຈຍ ເອົ້າ ເຮົາຈະປຽບທຽບເລີຍ ປຽບທຽບໃຫ້ເຫັນເລີຍ ກຳປູເຈຍຄືຄົນຫົວດື້ ຄືຄົນຢາກໂກງ ເອົາ ສົມມຸດວ່າ ມັນຈະມາແຍ່ງເອົາເລີຍເນາະ. ພີ່ສາວນີ້ແບ່ງໃຫ້ແລ້ວ ເທົ່າກັນແລ້ວ ແຕ່ຕົງນີ້ມັນອາດຈະແວັກໄປນິດໜຶ່ງ ເຂົາຈະເອົາຕົງເລີຍທີນີ້. ອ້າວ ແບບນີ້ຄ້າຍໆກັນເນາະ ຜົມວ່າເນາະ. ນັ້ນແຫຼະ ນັ້ນແຫຼະ ຄ້າຍໆກັນ ແບບຄ້າຍໆກັນກັບຊີວິດຄອບຄົວເຮົາແຫຼະ ແບ່ງນາກັນແລ້ວກໍຍັງບໍ່ແລ້ວ ສັນຍາກັນແລ້ວກໍຍັງບໍ່ແລ້ວ ຍັງຫຍັບເຂົ້າຫຍັບອອກ. ອັນນີ້ກໍຄືກັນແຫຼະ ຄືແບບໄທກັບກຳປູເຈຍນີ້ກໍຄືກັນຫັ້ນແຫຼະ. ແຕ່ວ່າຈັ່ງໃດກໍແລ້ວແຕ່ເນາະ ໂທນຂອງບ່າວຕົ້ນກໍພາວະນາໃຫ້ແບບວ່າ ຍຸຕິລົງດ້ວຍດີ ຍຸຕິລົງດ້ວຍດີ ແບບວ່າຄຸຍກັນແບບໃຫ້ ຈົບລົງທັງແບບວ່າພໍໃຈທັງສອງກັບສອງຝ່າຍເນາະ. ເນາະ ເພາະວ່າຄືເດືອດຮ້ອນ ກະແນ່ນອນວ່າຄືບ່າວຕົ້ນເນາະ ບ່າວຍອດ ກະມັນກະຢູ່ໄກເນາະ ຫຼືວ່າຄົນໄທຫຼາຍໆຄົນທີ່ຢູ່ພື້ນທີ່ໃນເຂດນີ້ ແຕ່ວ່າຄົນທີ່ຢູ່ໃນເຂດໃກ້ໆຫັ້ນນະ ແນ່ນອນວ່າລຳບາກ. ເຂົາກໍຢ້ານນະ ຢ້ານແຫຼະ ຢ້ານ ຢ້ານ. ກະທຸກຄົນກະບໍ່ຢາກໃຫ້ເກີດຂຶ້ນລະ ບ່າວຍອດກະບໍ່ຢາກໃຫ້ເກີດຂຶ້ນນະ. ແມ່ນ ບ່າວຕົ້ນກໍພາວະນານະ ພາວະນາແບບນອນກາງຄືນກໍພາວະນາໃຫ້ແບບຍຸຕິກັນທັງສອງຝ່າຍເນາະ ແບບວ່າຢາກໃຫ້ແບບວ່າພູດຄຸຍກັນພໍໃຈທັງສອງຝ່າຍນະ ບໍ່ຢາກໃຫ້ຝ່າຍໃດເສຍປຽບນະ ທຸກຄົນ ບໍ່ຢາກໃຫ້ຝ່າຍໃດເສຍປຽບ ຄືວ່າຄົນໄທເພິ່ນບໍ່ຢາກໄປສານໂລກ ບ່າວຕົ້ນກໍພາວະນາຄືແບບບໍ່ຢາກໃຫ້ປະເທດໄທໄປເນາະ ບໍ່ຢາກໃຫ້ກຳປູເຈຍດຶງໄທໄປເນາະ ຄືວ່າຢາກໃຫ້ເຫດການທີ່ເຊັນສັນຍາກັນໄວ້ກໍໃຫ້ຍຸຕິກັນ ຍຸຕິແບບເອົາຕາມຫຼັກການເຊັນສັນຍາກັນເນາະ. ເອົາໃຫ້ມີລະບຽບເນາະ. ແມ່ນໆ ເຮັດຕາມລະບຽບ ແມ່ນໆ ຕາມທີ່ເຮົາວາງໄວ້ ຕາມທີ່ເຊັນສັນຍາໄວ້ນະ. ແມ່ນໆ ຫຍັງກໍ GDP ຫຍັງກໍວ່າໄປ. GBC GBC ກໍວ່າກັນໄປ. GBC ຫຍໍ້ມາຈາກຫຍັງ ບ່າວຕົ້ນກໍບໍ່ຮູ້ດອກ ບ່າວຕົ້ນກໍເບິ່ງຕາມໂຊຊຽວ ແລ້ວກໍເວົ້າມາຕາມເພິ່ນເນາະທຸກຄົນເນາະ. ເອົາ ສຳລັບຄລິບນີ້ກໍທຸກຄົນ ພວກເຮົາສອງຄົນກໍຊິອອກມາສະແດງຄວາມຄິດເຫັນເນາະທຸກຄົນ ແຕ່ວ່າເຮົາກໍບໍ່ມີສິດໄປກ້າວກ່າຍ ຄືວ່າເຮົາກໍຄືແຮງງານມາອາໄສຢູ່ບ້ານເພິ່ນເນາະ ອາໄສຢູ່ບ້ານເພິ່ນ ກໍແລ້ວແຕ່ຜູ້ຫຼັກຜູ້ໃຫຍ່ເພິ່ນຕັດສິນໃຈ ເຮົາກໍມີແຕ່ພາວະນາ ເອົາກຳລັງໃຈສູ້ໆເນາະ ຂໍໃຫ້ເຈົ້າໜ້າທີ່ຢູ່ຕາມແນວຊາຍແດນທຸກທ່ານ ທຸກທ່ານ ທຸກພົນທະຫານ ຫຼືວ່າເຈົ້າໜ້າທີ່ລະດັບສູງ ຂໍໃຫ້ທຸກຄົນແບບວ່າມີສຸຂະພາບແຂງແຮງເນາະ ສູ້ໆ ໂລກໄພອັນຕະລາຍທັງປວງກໍຂໍໃຫ້ແຄ້ວຄາດປອດໄພເນາະ. ບ່າວຕົ້ນກໍເປັນຄົນໜຶ່ງທີ່ເປັນແຮງງານທີ່ມາອາໄສໃນປະເທດໄທ ກໍຂໍເປັນກຳລັງໃຈໃຫ້ເນາະ ເຖິງວ່າເລືອດບ່າວຕົ້ນອາດຈະບໍ່ເປັນສີແດງແຈເໝືອນຄົນໄທ ກັບບ່າວຕົ້ນກໍເກືອບໆນະທຸກຄົນ ເກືອບໆແດງແຈເໝືອນກັນເນາະ. ສຳລັບຄລິບນີ້ພວກເຮົາສອງຄົນກໍຂໍກ່າວຄຳວ່າ ສະຫວັດດີຄັບຜົມ. ສະຫວັດດີຄັບຜົມ.